ດີ, ຂໍຕ້ອນຮັບທຸກທ່ານເຂົ້າສູ່ລາຍການ AIM Weekly Update ເນາະ, ແລ້ວກໍຍັງຢູ່ກັບພີ່ພົນຄືເກົ່ານະເຈົ້າ. ສະບາຍດີພີ່ພົນ. ສະບາຍດີຄັບ ສະບາຍດີຄັບທຸກທ່ານຄັບ. ໂດຍສຳລັບ EP ນີ້ ພີ່ພົນມີເທັກນິກດີໆຫຍັງມາແບ່ງປັນກັບເຮົາແດ່ເຈົ້າ? ກໍມີເຊັ່ນເຄີຍຄັບ. ໂດຍ ສຳລັບ EP ນີ້ ກຸ້ງນາງໜ້າຈະເຄີຍໄດ້ຍິນເລື່ອງຂອງພາວະໝົດໄຟນະຄັບ ໂດຍ ຫຼື ເບີນເອົາ ມາເປັນໄລຍະນະ ຕັ້ງແຕ່ປີທີ່ຜ່ານໆມານະຄັບ ໂດຍ ທີ່ເຮົາມີການພູດເຖິງກັນ. ວັນນີ້ພີ່ພົນກໍຈະມີເທັກນິກນະຄັບ ໃນການບໍລິຫານຈັດການພະນັກງານໃຫ້ເໝາະສົມກັບທັກສະ ແລ້ວກໍໄຟ ຫຼື ຄວາມຕັ້ງໃຈໃນການທຳງານ ຫຼື ພາສາອັງກິດເຂົາໃຊ້ຄຳວ່າ Skill and Will Matrix ນະຄັບ. ໂດຍ ຊຶ່ງ Skill and Will Matrix ເນີ້ຍ ເທັກນິກນີ້ເນີ້ຍ ເປັນແນວຄິດນະຄັບ ຂອງສອງຜູ້ຄິດຄົ້ນ ນັ້ນກໍຄື ຄຸນ ພອລ ເຮີຊີ ກັບຄຸນ ເຄນ ບຣາເຊັດ ນະຄັບ ໂດຍ ທີ່ໄດ້ຕັ້ງທິດສະດີນີ້ຂຶ້ນມາ. ເຂົາມອງວ່າພະນັກງານເນີ້ຍ ໃນອົງກອນເນີ້ຍນະຄັບ ກໍຈະມີຢູ່ສີ່ກຸ່ມດ້ວຍກັນນະຄັບ, ແບ່ງເປັນເມທຣິກດ້ວຍສີ່ກຸ່ມ ຫຼື ສີ່ສະເກລດ້ວຍກັນນະຄັບ. ໄປດູທີ່ສະເກລແລກກັນກ່ອນເລີຍວ່າ ແລ້ວເຮົາສຳຫຼວດໄປດ້ວຍນະ, ຟັງແລ້ວສຳຫຼວດຕົວເອງໄປດ້ວຍ ໂດຍ ວ່າພະນັກງານຂອງເຮົາແຕ່ລະຄົນ ຄິດຕາມໄປແລ້ວກັນນະຄັບ ວ່າເຮົາຕອນເນີ້ຍເຮົາຢູ່ໃນສະເກລໄຫນ ຫຼື ຢູ່ໃນໂໝດໄຫນນະຄັບ, ທັງສີ່ໂໝດ ຫຼື ສີ່ສະເກລນີ້ນະຄັບ. ຕົວເມທຣິກແລກເລີຍ ເຂົາບອກວ່າເປັນກຸ່ມພະນັກງານທີ່ມີ high skill ແລະ high will. ສະກິລໝາຍເຖິງທັກສະ, ເຂົ້າໃຈຄຳວ່າທັກສະໄໝຮະ? ໂດຍ ເຂົ້າໃຈວ່າຍັງໄງທັກສະ? ທັກສະເປັນສິ່ງທີ່ເຮົາເຮັດຢູ່ຕະຫຼອດ, ເປັນທັກສະໃນການເຮັດວຽກບໍ? ຍົກຕົວຢ່າງທີ່ວ່ານ້ອງເຮັດວຽກຢູ່ເນາະ, ມີທັກສະເລື່ອງມາເກັດຕິງອີ່ຫຍັງປະມານນີ້. ຄັບ, ທັກສະຕ່າງຈາກ knowledge ຫຼື ຄວາມຮູ້ ຕົງທີ່ວ່າຄວາມຮູ້ເນີ້ຍຄືສິ່ງທີ່ບາງທີເຮົາອ່ານ ຫຼື ເຮົາໄດ້ຮັບມາແລ້ວຈະຢູ່ເກັບໄວ້ໃນນີ້ນະຄັບ, ໂດຍ ເຂົາຮຽກວ່າເປັນອົງຄວາມຮູ້ຢູ່ໃນຫົວຂອງເຮົານະຄັບ. ແຕ່ຖ້າເມື່ອໃດກໍຕາມເຮົາເອົາແປງຄວາມຮູ້ເອົາມາລົງມືທຳຈິງ ແລ້ວທຳຊ້ຳໆ ຊ້ຳໆ ເລື່ອງເດີມນະຄັບ ຫຼື ຈົນມີຄວາມຊ່ຽວຊານ ຫຼື ຊຳນານເນີ້ຍ ເຂົາຮຽກສິ່ງນັ້ນວ່າທັກສະນະຄັບ. ໂດຍ ນັ້ນກໍຄືເຮົາມີທັກສະດ້ານພາສາອັງກິດ ກໍຄືເຮົາໃຊ້ພາສາອັງກິດໄດ້ຄ່ອງ, ເຮົາມີທັກສະດ້ານມາເກັດຕິງ ດ້ານການອອກແບບ ໂຟໂຕ້ຊັອບ ເຮົາກໍມີທັກສະດ້ານໂຟໂຕ້ຊັອບ ອະໄລຢ່າງເงี้ຍ ດ້ານຂຽນຄອນເທັນ ຢ່າງເงี้ຍເປັນຕົ້ນນະຄັບ. ນີ້ຄືທັກສະ. ກັບອີກຕົວໜຶ່ງຄືວິວ, ວິວຄືຄົນກຸ່ມແລກເນີ້ຍ ເຂົາບອກ high skill high will. High will ກໍຄືໄຟໃນການທຳງານ ຫຼື ຄວາມຕັ້ງໃຈໃນການທຳງານ. ຄົນກຸ່ມແລກເນີ້ຍຈະມີສະກິລ ຫຼື ທັກສະໃນການທຳງານສູງນະຄັບ ແລ້ວກໍມີໄຟໃນການທຳງານ ຫຼື ຄວາມຕັ້ງໃຈໃນການທຳງານສູງເຊັ່ນກັນ, ຊຶ່ງທຸກອົງກອນຢາກໄດ້ຄົນແບບນີ້ຢູ່ໃນອົງກອນ ຈິງໄໝຮະ? ໂດຍ ໂອເຄ ນັ້ນໝາຍຄວາມວ່າຄົນກຸ່ມນີ້ເນີ້ຍ ເວລາຈະບໍລິຫານ ເທັກນິກໃນການບໍລິຫານຄົນກຸ່ມນີ້ກໍຄື ຈິງໆແລ້ວຖ້າເຂົາມີທັກສະທີ່ສູງຢູ່ແລ້ວນະຄັບ ແລ້ວເຂົາມີຄວາມຕັ້ງໃຈໃນການທຳງານ ໃນຖານະຫົວໜ້າງານກໍແຄ່ຕາມດູນະຄັບ ໂດຍທີ່ໄມ່ຕ້ອງເຂັ້ມງວດມາກກໍໄດ້ ແຕ່ໄທມລາຍຕ້ອງໄດ້ຕາມເປົ້າ ກໍຄືມອບໝາຍງານ ຫຼື ໃຊ້ວິທີການເຂົາຮຽກວ່າ delegation ຄືຄຸຍກັນຮູ້ເລື່ອງອະ. ຄົນທີ່ມີທັກສະແບບນີ້ ແລ້ວມີຄວາມຕັ້ງໃຈແບບນີ້ເນີ້ຍ ເຂົາຈະສົ່ງມອບງານໄດ້ຕາມເວລາ, ທຳ action plan ໃຫ້ເຂົາ ແລ້ວກໍບອກເຂົາວ່າງານເນີ້ຍ ຢ່າງເຊັ່ນຂອງກຸ້ງນາງ ໂດຍ ມອບໝາຍໃຫ້ທຳ, ກຸ້ງນາງທຳເລື່ອງຄອນເທັນຢູ່ ຖືກໄໝຮະ? ກຸ້ງນາງ ຄອນເທັນໃໝ່ທີ່ຢາກ assign ໃຫ້ກຸ້ງນາງເນີ້ຍ ຂໍໃຫ້ເສັດພາຍໃນສິ້ນເດືອນນີ້ ຫ້າຄອນເທັນ ສົມມຸດ ມອບໝາຍງານແບບນີ້ ຖ້າກຸ້ງນາງເປັນຄົນທີ່ມີ high skill ແລ້ວກໍມີ high will ຢູ່ແລ້ວເນີ້ຍ ດຽວກຸ້ງນາງກໍຈະມາສົ່ງມອບເອງພາຍໃນສິ້ນເດືອນຕາມເວລາແນ່ນອນນະຄັບ. ແຕ່ເມື່ອມີບັນຫາ ເຮົາສາມາດເປີດໂອກາດໃຫ້ມາຊ່ວຍ ມາຖາມ ມາແນະນຳໄດ້. ນັ້ນຄືວິທີການບໍລິຫານຄົນກຸ່ມນີ້ນະຄັບ. ຄົນກຸ່ມທີສອງ ຫຼື ສະເກລທີສອງ ນັ້ນກໍຄື low skill ໂດຍ ແຕ່ high will ກໍຄືທັກສະນ້ອຍຢູ່ ແຕ່ມີຄວາມຕັ້ງໃຈສູງມາກ. ຄົນກຸ່ມນີ້ຈະເປັນກຸ່ມຄົນທີ່ເໝືອນອາດຈະເປັນສ່ວນໜຶ່ງ ອາດຈະເປັນພະນັກງານເຂົ້າໃໝ່ ຫຼື ຄົນທີ່ຍັງມີປະສົບການນ້ອຍ ເພາະວ່າຄວາມຊຳນານນ້ອຍ ໄອ້ທຳຊ້ຳໆທີ່ມີໂອກາດໄດ້ທຳເນີ້ຍ ອາດຈະຍັງນ້ອຍຢູ່ ແຕ່ຄວາມຕັ້ງໃຈສູງມາກ, ໄຟໃນການທຳງານ ຢາກຈະ challenge ຕົວເອງມາກ, ຢາກຈະເຕີບໂຕເລັວໆ ອະໄລຢ່າງເงี้ຍຄັບ. ຢ່າງເงี้ຍ ອົງກອນກໍຊອບເຊັ່ນກັນ, ແຕ່ຫົວໜ້າງານຈະເໜື່ອຍນິດໜຶ່ງຕົງທີ່ວ່າຈະຕ້ອງມີການ coaching ເຂົາ ຫຼື ແນະນຳເຂົານະຄັບ ເພື່ອ guideline ໃຫ້ເຂົາວ່າເຂົາຈະຕ້ອງທຳ ໜຶ່ງ ສອງ ສາມ ສີ່ ນະຄັບ. ແຕ່ໄມ່ໃຊ່ໄມ່ຕ້ອງໄປຈັບມືທຳ, ແຄ່ໃຫ້ໂອກາດເຂົາໄດ້ຄິດ ເພາະເຂົາມີໄຟຢູ່ແລ້ວ ໃຫ້ຄິດງານຂຶ້ນມາ, ອາດຈະໃຫ້ເຂົາມີສ່ວນຮ່ວມໃນການນຳສະເໜີງານ ມອບໝາຍໃນງານໃໝ່ໆ ສິ່ງທີ່ຈະ challenge ໃໝ່ໆ ນະຄັບ. ແລ້ວກໍລອງ ຕິດຕາມເປັນໄລຍະດູນະຄັບ ຢ່າງເຊັ່ນອາດຈະເປີດໂອກາດໃຫ້ອາທິດລະຄັ້ງກັບມາລາຍງານ ອະໄລຢ່າງເງີ້ຍເປັນຕົ້ນ. ແຕ່ຖ້າເຫັນແລ້ວເຂົາມີປັນຫາ ກໍສາມາດທີ່ຈະໄກດ໌ລາຍ ຊ່ວຍເຂົາແກ້ປັນຫາໄດ້ ແລ້ວພໍເຂົາທຳໄດ້ໜຶ່ງຄັ້ງເນີ້ຍ ແລ້ວກໍຣີວອດເຂົາເນີ້ຍ ເຂົາຈະເລີ່ມຮູ້ສຶກໝັ້ນໃຈໃນການທຳງານມາກຂຶ້ນ ແລ້ວເຂົາກໍຈະພັດທະນາສະກິລຕົວເອງຂຶ້ນມາ. ເພາະສະນັ້ນຖ້າພັດທະນາສະກິລໄດ້ ເຂົາກໍຈະກາຍເປັນຄົນປະເພດແລກທັນທີ ກໍຄື high skill ແລ້ວກໍ high will ນັ້ນເອງນະຄັບ ກໍຈະໄດ້ກອງກຳລັງເພີ່ມຂຶ້ນມາອີກນະຄັບ. ກຸ່ມຄົນທີສາມ ຫຼື ສະເກລທີສາມ ກໍຄືກຸ່ມຄົນທີ່ຕົວສະກິລເນີ້ຍ high ແຕ່ຕົວ will low ນະຄັບ. ກຸ່ມຄົນນີ້ເປັນກຸ່ມຄົນທີ່ມີທັກສະສູງ ແຕ່ໄຟເນີ້ຍໝົດແລ້ວນະຄັບ. ອາດຈະເກີດຈາກທຳງານຊ້ຳໆເດີມໆນະຄັບ ມາເປັນໄລຍະ ແລ້ວຮູ້ສຶກວ່າໄມ່ມີອະໄລໃໝ່ລະ. ກຸ່ມຄົນນີ້ມີຄວາມສ່ຽງມາກນະຄັບ ທີ່ຈະເບີນເອົາສູງມາກນະຄັບ. ເພາະສະນັ້ນວິທີການບໍລິຫານຄົນກຸ່ມນີ້ກໍຄືຈະຕ້ອງນັ່ງຄຸຍກັບເຂົາເປັນງານເປັນການ ແລ້ວກໍຫາຊາເລັນຈ໌ໃໝ່ໆຮ່ວມກັນວ່າ ໂປຣເຈັກໄຫນລະທີ່ຈະສາມາດກະຕຸ້ນ ພາສາອັງກິດເຂົາໃຊ້ຄຳວ່າ excite ນະຄັບ ຄືກະຕຸ້ນຄົນກຸ່ມນີ້ໃຫ້ມີໄຟຂຶ້ນມາໃຫ້ໄດ້. ຢ່າງເຊັ່ນ ກຸ້ງນາງທຳເລື່ອງຂຽນຄອນເທັນເດີມໆ ເດີມໆ ອາດຈະເບື່ອລະ ເຮີ້ຍ ລອງປັບຕົວເອງໄປເປັນໄດເຣັກເຕີບາງພອດໄໝ ໄປເປັນໂປຣດິວເຊີວິດີໂອບາງໂປຣເຈັກໄໝ ສົມມຸດນະຮະ ຊາເລັນຈ໌ຕົວເອງບາງໂຄງການ ນີ້ເປັນຕົ້ນ ກໍອາດຈະທຳໃຫ້ກຸ້ງນາງມີໄຟມາກຂຶ້ນ ເພີ່ມຂຶ້ນອີກນະຄັບ ໃນການທຳງານ ຫຼືຄົ້ນພົບຕົວເອງໃນຄວາມທັກສະໃໝ່ໆກໍໄດ້ ກໍຈະທຳໃຫ້ກາຍເປັນຄົນທີ່ມີມັນຕິຟັງຊັນມາກຂຶ້ນ ທຳງານໄດ້ຫຼາກຫຼາຍມາກຂຶ້ນ ແລ້ວກໍມີໄຟເພີ່ມຂຶ້ນໃນການທຳງານນະຄັບ. ເພາະສະນັ້ນສິ່ງທີ່ຫົວໜ້າຕ້ອງທຳຄືຕ້ອງກະຕຸ້ນ ແລະ ຕ້ອງເຂົ້າໃຈວ່າຕອນນີ້ເຂົາຄິດອະໄລຢູ່ ແລ້ວເຂົາຢາກຊາເລັນຈ໌ເລື່ອງອະໄລ ອັນນີ້ຕ້ອງຫາໃຫ້ເຈີນະຄັບ. ແລະ ຕົວສຸດທ້າຍນະຄັບ ຄົນສຸດທ້າຍ ຫຼື ສະເກລສຸດທ້າຍ ກໍຄື low skill ແລະ low will ກໍຄືທັກສະນ້ອຍ ແລ້ວກໍຄວາມຕັ້ງໃຈ ໄຟນ້ອຍມາກເຊັ່ນກັນນະຄັບ. ຄົນກຸ່ມນີ້ເໜື່ອຍນະຄັບ ຕ້ອງເໜື່ອຍນິດໜຶ່ງ ກໍຄືຫົວໜ້າຈະເໜື່ອຍມາກ ເພາະວ່າທັກສະກໍໄມ່ມີ ແລ້ວໄຟກໍຍັງນ້ອຍອີກນະຄັບ. ນັ້ນກໍຄືອາດຈະເກີດໄດ້ສອງກຸ່ມ ກໍຄືກຸ່ມພະນັກງານເຂົ້າໃໝ່ ແລ້ວຍັງງົງໆກັບຊີວິດ ກັບສອງຄືກຸ່ມພະນັກງານທີ່ທຳງານມາສັກໄລຍະໜຶ່ງ ແຕ່ໄມ່ໄດ້ຍາວນານມາກ ແລະ ຮູ້ສຶກວ່າສິ່ງທີ່ທຳຢູ່ອາດຈະໄມ່ແມັດກັບທີ່ທຳນະຄັບ ກໍຈະເລີ່ມຮູ້ສຶກວ່າໄມ່ມີໄຟ. ຢ່າງນີ້ສິ່ງທີ່ຫົວໜ້າງານກໍຄວນຈະທຳກໍຄືຕ້ອງດູແລໃກ້ຊິດ ຕ້ອງສັ່ງ ແທບຈະຈັບມືທຳດ້ວຍຊ້ຳ ເພື່ອເພີ່ມທັກສະເຂົາໃຫ້ໄດ້ກ່ອນ ແລ້ວຖ້າເຂົາທຳສຳເລັດກໍຄ່ອຍໆຣີວອດ ຄ່ອຍໆຊົມ ຊື່ນຊົມເຂົາ ແລະ ພະຍາຍາມປ່ຽນ ຫຼື ພະຍາຍາມຫາງານໃຫ້ເຂົາຮູ້ສຶກມີຄວາມພຣາວເກີດຂຶ້ນ ເພື່ອກະຕຸ້ນແຮງຈູງໃຈເຂົາໃຫ້ເກີດການທຳງານທີ່ ງານທີ່ໃຫ້ຕ້ອງໄມ່ຍາກຈົນເກີນໄປ ເຂົາສາມາດສຳເລັດໄດ້ ທຳທີລະສະເຕັບ ສະເຕັບ ທຳໃຫ້ເຂົາຮູ້ສຶກວ່າ ເຂົາທຳໄດ້ຈິງນະ ເຂົາສຳເລັດໄດ້ນະ ນະຄັບ ໂດຍທີ່ເຮົາຢູ່ເບື້ອງຫຼັງເຂົາ ແລ້ວກໍຄົນກຸ່ມນີ້ຈະຕ້ອງໃຫ້ຣີພອດບ່ອຍໜ່ອຍ ຢ່າງເຊັ່ນ ຖ້າຄົນທີ່ເປັນ high skill high will ເນີ້ຍ ເດືອນລະຄັ້ງ ຄົນກຸ່ມນີ້ອາດຈະເປັນ 2 ວັນໜຶ່ງຄັ້ງ ອາທິດລະສອງຄັ້ງ ອະໄລກໍວ່າໄປນະຄັບ. ກໍພຽງວັນນີ້ເຮົາກໍອາດຈະຕ້ອງມານັ່ງດູກັນວ່າ ພວກເຮົາທຸກຄົນໃນຖານະເປັນພະນັກງານ ເຮົາຢູ່ໃນກຸ່ມໄຫນ ສະເກລໄຫນນະຄັບ ຂອງ skill and will matrix ນະຄັບ ຫຼື ແມັດທຣິກຂອງການບໍລິຫານຄົນໃນເຊີງທັກສະ ແລ້ວກໍໄຟໃນການທຳງານນະຄັບ. ເມື່ອເຮົາຮູ້ແລ້ວ ສົມມຸດວ່າວັນນີ້ເຮົາຍັງສະກິລເຮົາຍັງໂລຢູ່ນະຄັບ ເຮົາກໍຄວນທີ່ຈະເຕີມເຕັມນະຄັບ ຫາຄວາມຮູ້ເພີ່ມເຕີມ ແລ້ວກໍລົງມືທຳບ່ອຍໆ ກໍຈະທຳໃຫ້ເຮົາມີສະກິລ ຫຼື ມີທັກສະເພີ່ມຂຶ້ນ. ສ່ວນໃຜກໍຕາມທີ່ຕອນນີ້ໄຟເລີ່ມຄ່ອຍໆນ້ອຍລົງ ນ້ອຍລົງ ກໍຕ້ອງຫາອະໄລທີ່ຊາເລັນຈ໌ ສາມາດເດີນໄປຄຸຍກັບຫົວໜ້ານະຄັບ ແລ້ວກໍຂໍຄຳປຶກສາໄດ້ວ່າ ຖ້າເຮົາຢາກຈະຊາເລັນຈ໌ຕົວເອງ ເຮົາຢາກຈະມີເປົ້າໝາຍທີ່ມາກຂຶ້ນກວ່າເດີມເນີ້ຍ ຢາກມີໄຟມາກຂຶ້ນກວ່າເດີມໃນການທຳງານ ພໍຈະທຳອະໄລຍັງໄງກັນໄດ້ບ້າງ ຊຶ່ງກໍຈະຊ່ວຍໃຫ້ການທຳງານຂອງພວກເຮົາເນີ້ຍມີຄວາມສຸກ ແລ້ວກໍສະໜຸກມາກຂຶ້ນ. ໂດຍສຳລັບນ້ອງກໍຖືວ່າເປັນເທັກນິກດີໆ ທີ່ແບບສາມາດເອົາໄປປັບໃຊ້ໃນໜ້າວຽກໜ້າທີ່ການງານໄດ້ 100% ເລີຍເນາະພີ່ວົນເນາະ ສຳລັບນ້ອງເອງ. ໂດຍ ແລ້ວກໍຂອບໃຈພີ່ວົນຫຼາຍໆ ທີ່ມາແຊເທັກນິກດີໆ ແບ່ງປັນໃຫ້ກັບພວກເຮົາໄດ້ເອົານຳໄປປັບໃຊ້ເນາະ. ໂດຍສຳລັບໃຜທີ່ແບບວ່າມີເທັກນິກອີ່ຫຍັງຢາກໃຫ້ພີ່ວົນມາແບ່ງປັນເນາະ ຢາກມາແຊໄອເດຍກັນ ກໍສາມາດຄອມເມັນເຮົາມາໄດ້. ໂດຍສຳລັບ EP ນີ້ເນາະ ຂອບໃຈພີ່ວົນຫຼາຍໆ ທີ່ມາແບ່ງປັນເທັກນິກກັບພວກເຮົາ. ໂດຍຂອບໃຈພີ່ວົນ. ຂອບຄຸນຄັບ ຂອບຄຸນຄັບ. ໂດຍ ແລ້ວເຮົາກໍກັບມາຢູ່ໃນຊ່ວງທີສອງເນາະ ກັບອ້າຍເຈມຄືເກົ່າເນາະ. ສະບາຍດີອ້າຍເຈມ. ສະບາຍດີນ້ອງນາງ. ໂດຍ ອ້າຍເຈມ ອາທິດນີ້ມີເລື່ອງລາວອີ່ຫຍັງມາອັບເດດໃຫ້ພວກເຮົາຟັງແດ່? ໂດຍ ມື້ນີ້ເຈມມີສອງເລື່ອງລາວອັບເດດເນາະ ຈະມາອັບເດດໃຫ້ທຸກຄົນ. ເຮົາມາເລີ່ມກັນເລີຍເນາະ. ໂດຍ ເລີ່ມຈາກເລື່ອງທີໜຶ່ງ ປະກາດລາຍຊື່ຜູ້ທີ່ໄດ້ຮັບລາງວັນກິດຈະກຳ Valentine's Day. ວ້າວ ໃນຊ່ວງວັນວາເລັນທາຍທີ່ຜ່ານມາເນາະ. ໂດຍ ພວກເຮົາມີກິດຈະກຳ AIF Is in my heart ບອກຮັກໃຫ້ເຮົາຮູ້ ໂດຍການຂຽນຂໍ້ຄວາມບອກສິ່ງທີ່ຮັກທີ່ສຸດໃນ AIF ແມ່ນຫຍັງ ແລະ ເພາະເຫດໃດຈຶ່ງຮັກສິ່ງນັ້ນເນາະ. ຊຶ່ງກໍມີຈຳນວນພະນັກງານຫຼາຍທ່ານໄດ້ເຂົ້າຮ່ວມກິດຈະກຳໃນຄັ້ງນີ້ ແລະ ທີ່ຜ່ານມາພວກເຮົາມີການສຸ່ມ ຫຼືວ່າ random ເນາະ ລາຍຊື່ຜູ້ທີ່ໄດ້ຮັບຂອງລາງວັນຈາກກິດຈະກຳ. ພວກເຮົາໄປເບິ່ງພາບບັນຍາກາດການສຸ່ມ ຫຼືວ່າ random ນຳກັນເລີຍ. ສະບາຍດີເນາະ, ມື້ນີ້ກະເຮົາຈະມາຈັບສະຫຼາກລາງວັນຈາກກິດຈະກຳທີ່ວ່າເຮົາເຮັດໄປໃນລອບກ່ອນເນາະ, ເປັນກິດຈະກຳໃນວັນວາເລັນທາຍ ກໍຄືກິດຈະກຳ AIF Is in my heart ກໍຄື AIF ໃນດວງໃຈເນາະ. ມີພະນັກງານຫຼາຍໆຄົນທີ່ວ່າ ເອີ້ນວ່າ ສົ່ງຂໍ້ຄວາມເຂົ້າມາໃນກິດຈະກຳຂອງພວກເຮົາເນາະ, ກໍຄືກິດຈະກຳຂອງເຮົາຕາມທີ່ພວກເຮົາຫຼິ້ນໄປ ກໍຄືບອກຮັກ AIF ຢ່າງໃດຢ່າງໜຶ່ງທີ່ຕົວເອງແບບຮັກທີ່ສຸດ ແລ້ວກໍເພາະເຫດໃດເນາະ. ມື້ນີ້ກໍມີທາງພີ່ພົນເນາະ ທີ່ວ່າຈະມາເປັນ ເອີ້ນວ່າຈັບສະຫຼາກໃຫ້ກັບພວກເຮົາ ກໍຄືເປັນຄົນທີ່ຈະມາຈັບລາງວັນໃຫ້ພວກເຮົາ. ເຊິ່ງມີພະນັກງານຫຼາຍໆຄົນເນາະ ທີ່ວ່າສົ່ງເຂົ້າມາທັງໝົດຢູ່ທີ່ 25 ຄົນເນາະ. ເຊິ່ງລາງວັນທຳອິດກະມີຢູ່ສາມລາງວັນເນາະ, ຈະເປັນຄ່າຕັ້ງກິບກ້ອງຊຳຊຸງສຳລັບເກດເຈັດເນາະ, ມູນຄ່າ 261,000 ກີບເນາະ. ດຽວໃຫ້ພີ່ພົນຈົກເລີຍເນາະ. ຄັບ. ຈັບສະຫຼາກເລີຍ. ສາມລາງວັນນະຮະ. ສາມລາງວັນ ແມ່ນ. ລາງວັນອອກມາແລ້ວເນາະ, ຜູ້ທີ່ໄດ້ຂາຕັ້ງກ້ອງຊຳຊຸງສຳລັບເກດເຈັດເນາະ, ພອນນະພາ ສ ພານວິໄສເນາະ, ຂໍສະແດງຄວາມຍິນດີນຳເຈົ້າ. ຄົນທີສອງ ໃຫ້ພີ່ພົນກົດອີກສອງຄົນ. ຕອນນີ້ມີສາມລາງວັນເນາະ, ໄດ້ແລ້ວຄົນໜຶ່ງ ຍັງອີກສອງຄົນ. ທັນ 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 ອອກມາແລ້ວ ເປັນຜູ້ໃດ? ເປັນບຸນຄົງເນາະ, ບຸນຄົງ IT ເນາະ, ໄດ້ແລ້ວເນາະ, ຂໍສະແດງຄວາມຍິນດີນຳເນາະ. ຄົນສຸດທ້າຍ ທັນ ທັນ ສຸກສັນ IT ຄືກັນເນາະ, IT ເຮົາສົ່ງມາຫຼາຍກະມີສິດລຸ້ນຮັບລາງວັນຫຼາຍເນາະ. ຕໍ່ໄປຈະເປັນລາງວັນແກ້ວເກັບຄວາມຮ້ອນເຢັນຊຳຊຸງເນາະ, ຂະໜາດ 1,200 ມິລລິລິດເນາະ, ຈຳນວນຫ້າລາງວັນເນາະ. ລົບກວນພີ່ພົນກົດໃຫ້ເລີຍ ຫ້າລາງວັນ. ທັນ ທັນ ຜູ້ທີ່ໂຊກດີຜູ້ທີໜຶ່ງກໍຄື ພູຕາວັນເນາະ ຈາກທາງ BD ຂອງພວກເຮົາ. ຍິນດີດ້ວຍຄັບ. ແລ້ວກໍຜູ້ທີສອງຈະເປັນຜູ້ໃດເນາະ, ມາເບິ່ງນຳກັນ. ຄົນທີສອງເປັນ ພູເພັດເນາະ ຈາກ IT ເນາະ, ຂໍສະແດງຄວາມຍິນດີນຳ IT ໄດ້ຫຼາຍ ໄດ້ IT ລະ. ຕໍ່ໄປຄົນທີສາມເນາະ, ຄົນທີສາມທີ່ຈະໄດ້ແກ້ວນ້ຳເນາະ ເປັນຜູ້ໃດ ເບິ່ງນຳກັນ. ສຸກວິໄລເນາະ, ສຸກວິໄລເນາະ, ຂໍສະແດງຄວາມຍິນດີນຳ. ຄົນທີສີ່ຈະເປັນຜູ້ໃດເນາະ? ເປັນຈັກກະພົນເນາະ, IT ຄືກັນ ຈັກກະພົນ, ຂໍສະແດງຄວາມຍິນດີນຳ. ແລ້ວກໍຄົນສຸດທ້າຍເນາະ, ຄົນທີຫ້າ ຄົນທີຫ້າຈະເປັນຜູ້ໃດ? ເປັນຜູ້ໃດ? ອານັນ ໄຊຍະລາດເນາະ, ມາເກັດຕິງເຮົາເອງເນາະ, ຂໍສະແດງຄວາມຍິນດີນຳເນາະ. ຈົບໄປແລ້ວເນາະ. ຕໍ່ໄປຈະເປັນກະເປົາສະພາຍຊຳຊຸງຄາດແອວເນາະ, ຈຳນວນຫ້າລາງວັນ. ຄົນທີ່ໄດ້ຄົນທີໜຶ່ງກໍຄື ສຸດສາຄອນເນາະ, ສຸດສາຄອນ, ຂໍສະແດງຄວາມຍິນດີນຳ. ຫ້າລາງວັນ ແມ່ນ. ຄົນທີສອງ ໄທພານິດ ຈາກ IT ເນາະ ຂໍສະແດງຄວາມຍິນດີນຳ. ຄົນທີສາມຕໍ່ໄປ ຄົນທີສາມ ຄຳມີເນາະ. ວ້າວ ຄົນທີສີ່ ດາວເຮືອງ ພະແນກບຸກຄະລາກອນຂອງເຮົາເອງເນາະ ໄດ້ເນາະ. ແລ້ວກໍຄົນສຸດທ້າຍເນາະ ຄົນສຸດທ້າຍຈະເປັນຜູ້ໃດເນາະ? ເປັນກະເປົາງາມໆແບບນີ້ເນາະ ກະເປົາສະພາຍຄາດແອວຕົວນີ້ ງາມໆເນາະ ຈາກຊຳຊຸມ ສະປອນເຊີຈາກ A1 ຂອງພວກເຮົາເນາະ. ຄົນສຸດທ້າຍກໍຈະເປັນ ລົດຈະນາ ກິ່ງມາລາ ເນາະ ຂໍສະແດງຄວາມຍິນດີນຳ. ແລ້ວກໍລາງວັນສຸດທ້າຍເນາະ ສາມລາງວັນຈະເປັນລຳໂພງໂຕນີ້ເນາະ ໄວເລດບລູທູດເນາະ ຈຳນວນສາມລາງວັນເນາະ. ລົບກວນພີ່ພົນກົດໃຫ້ແດ່ເນາະ ໄປຟັງຢູ່ຫ້ອງກໍໄດ້ເນາະ ຄົນດຽວ ຫຼືວ່າອອກໄປປິກນິກເນາະ ລຳໂພງຈາກ A1 ຂອງເຮົາເນາະ ທອງຄຳ ໄຊຍະລາດເນາະ ທາງ EA ເລຂາຂອງພວກເຮົາຍິນດີນຳເນາະ. ຄົນທີສອງໜ້າຈະເປັນຜູ້ໃດເນາະ ດູນຳກັນ. ວ້າວ ພິດສະໄໝ ພົມພັກດີເນາະ ເປັນ SR ຂອງເຮົາເອງເນາະ. ຄົນສຸດທ້າຍເນາະ ຈະໄດ້ລຳໂພງຕົວນີ້ຈະເປັນຜູ້ໃດເນາະ ເບິ່ງນຳກັນ. ຕັງພັນ ອຸທົມພອນເນາະ ຫຼືວ່າເອື້ອຍນູນິກຂອງເຮົາ ທີມເລຂາ ໄດ້ຄືກັນ ໄດ້ຄືກັນເລີຍເນາະ. ຂໍສະແດງຄວາມຍິນດີນຳເນາະ ສຳລັບຄົນທີ່ໄດ້ຮັບລາງວັນຈຳນວນ 15 ຄົນເນາະ. ກະຂໍຂອບໃຈທາງພວກເຮົາທຸກຄົນທີ່ວ່າຮ່ວມຫຼິ້ນກິດຈະກຳນຳກັນເນາະ. ພວກເຮົາຍັງມີກິດຈະກຳຫຼາຍໆກິດຈະກຳທີ່ວ່າຈະເກີດຂຶ້ນໃນອະນາຄົດ ກະລໍຕິດຕາມກັນເນາະ. ສຸດທ້າຍພີ່ພົນຈະມີຫຍັງເພີ່ມເຕີມບໍ່? ก็ต้องขอบคุณทุกคนนะที่ร่วมแสดงความคิดเห็นนะครับ จริงๆทุกความเห็นเนี่ยสำคัญมากสำหรับองค์กรเรานะครับ แล้วก็เป็นไปได้จริงๆอยากแจกทุกคนเลยนะครับ แต่ด้วยของรางวัลเรามีจำกัดนะ ก็สำหรับคนที่ไม่ได้รางวัลก็ไม่ต้องเสียใจนะครับ เดี๋ยวเชิญชวนร่วมกิจกรรมกันใหม่นะครับ เราจะมีกิจกรรมดีๆอย่างเงี้ยเรื่อยๆนะครับ ให้พວກເຮົາໄດ້ເຂົ້າຮ່ວມກັນ ແລ້ວກໍຄັ້ງນີ້ແນ່ນອນສິ່ງທີ່ ເມສເສຈ ຫຼືຂໍ້ຄວາມທີ່ສົ່ງມາໃນຄວາມລັກ ຄວາມຫວັງດີຕໍ່ AF Group ຂອງເຮົາຈະຖືກສື່ໄປຍັງບຸກຄົນພາຍນອກ นะครับ ສຽງທຸກສຽງຂອງພວກເຮົາຈະຖືກກະຈາຍໄປຍັງພາຍນອກອົງກອນ ເພື່ອໃຫ້ທຸກຄົນຮັບຮູ້ວ່າພວກເຮົາລັກ ແລະມີຄວາມສຸກໃນການທຳງານກັບທີ່ນີ້ຍັງໄງ นะครับ ຂອບຄຸນທຸກທ່ານนะครับ ຂອບຄຸນຄັບ. ກະຂໍສະແດງຄວາມຍິນດີນຳຜູ້ທີ່ໄດ້ຮັບລາງວັນ. ໂດຍ ກະຖືວ່າມີຫຼາກຫຼາຍລາງວັນເນາະ ອ້າຍເສມ ແລ້ວກະມີຫຼາກຫຼາຍຜູ້ໂຊກດີແຕ່ລະພະແນກເນາະ. ໂດຍ ຂອບໃຈທຸກຄົນເນາະທີ່ຫຼິ້ນກິດຈະກຳນຳກັນອີກເທື່ອໜຶ່ງ ແລະພວກເຮົາຍັງຈະມີກິດຈະກຳໃນ 2026 ນີ້ແຫຼະ ເດືອນຕໍ່ໄປກໍຈະມີ ແລ້ວກໍເບິດປີນີ້ແຫຼະ. ມີທຸກເດືອນວ່າຊັ້ນ. ແມ່ນໆ ມີທຸກເດືອນ ໂອເຄ ແລ້ວກໍລໍຖ້າຕິດຕາມກັນເລີຍເນາະ. ໂດຍ ເລື່ອງທີສອງ ຂໍເຊີນພະນັກງານຜູ້ຍິງທຸກທ່ານເຂົ້າຮ່ວມງານ International Women's Day 2026 ນະ ຜູ້ຍິງ ຜູ້ຍິງ ອ້າຍເຈມ ງານ ບໍ່ໃຫ້ເຂົ້າ. ແມ່ນ ງານຈະຈັດຂຶ້ນໃນວັນສຸກ ມໍ່ໆນີ້ເດ້ ວັນທີ 13 ນີ້ເດ້ 13 ເດືອນ 3 2026 ນີ້ ເວລາຕອນບ່າຍເລີຍ ບ່າຍ 1 ໂມງເຄິ່ງຈົນຮອດ 5 ໂມງ. ສະຖານທີ່ແມ່ນຢູ່ຕຶກທະນາຄານເຮົາເອງນີ້ເນາະ BIC ຊັ້ນ 9. ກິດຈະກຳໃນງານຈະມີແມ່ນຊ່ວງທີໜຶ່ງ ແມ່ນຮັບຟັງມຸມມອງ ແລະ ການແຊຣ໌ປະສົບການຈາກ CEO ຂອງເຮົາ ແລະ SVP ໂດຍ ໃນຫົວຂໍ້ຜູ້ຍິງເຖິງຜູ້ຍິງ. ເປັນຫົວຂໍ້ທີ່ວ່າໜ້າສົນໃຈເນາະ. ໂດຍ ຊ່ວງທີສອງ ການເບິ່ງແຍງສຸຂະພາບຜູ້ຍິງຈາກພາຍໃນສູ່ພາຍນອກ ໂດຍທ່ານໝໍຜູ້ຊ່ຽວຊານຈາກໂຮງໝໍກະເສມລາດ. ວ້າວ ພາຍໃນສູ່ພາຍນອກ. ໂດຍ ເປັນທ່ານໝໍທີ່ຈະມາແນະນຳເຮົາເນາະ. ຊ່ວງທີສາມ ເຕັກນິກການພັດທະນາບຸກຄະລິກະພາບ ເພື່ອເສີມສ້າງສະເໜ່ ແລະ ຄວາມໝັ້ນໃຈ ໂດຍເທຣນເນີຜູ້ຊ່ຽວຊານດ້ານບຸກຄະລິກະພາບ. ແລະ ໃນມື້ດຽວກັນເນາະ ພ້ອມຮັບຂອງທີ່ລະນຶກໃນງານ. ຂໍເຊີນພະນັກງານຜູ້ຍິງທຸກທ່ານເຂົ້າຮ່ວມງານກັນຫຼາຍໆເດີ. ໂດຍ ງານນີ້ບອກເລີຍວ່າບໍ່ທຳມະດາແນ່ນອນ. ແມ່ນບໍ່? ພວກນາງໄດ້ລົງທະບຽນນະ? ແມ່ນ ລົງທະບຽນເປັນທີ່ຮຽບຮ້ອຍແລ້ວ ໃຜຍັງບໍ່ໄດ້ລົງ ລົງເດີເນາະ ເພາະວ່າມັນເປັນງານທີ່ໜ້າສົນໃຈ. ແມ່ນ. ໂດຍ. ຫວັງວ່າຈະໄດ້ເຫັນບຸກຄະລິກະພາບຂອງກຸງນາງເວີຊັນໃໝ່ ເສີມສ້າງຄວາມໝັ້ນໃຈ ດີຂຶ້ນຈາກເກົ່າເລີຍ ຈາກພາຍໃນສູ່ພາຍນອກ ເປັນງານທີ່ໜ້າສົນໃຈຫຼາຍ. ແຕ່ກໍຄືສອງເລື່ອງທີ່ອ້າຍມາອັບເດດເນາະ ທີ່ຈິມອັບເດດສູ່ທຸກຄົນໄດ້ຮັບຮູ້ນຳກັນ. ແລະ ທັງໝົດນີ້ກໍຄືເນື້ອຫາທີ່ພວກເຮົາໄດ້ນຳມາແບ່ງປັນອັບເດດໃຫ້ທຸກຄົນໃນອົງກອນໄດ້ຮັບຮູ້ເນາະ. ສຳລັບໃຜທີ່ຢາກຮູ້ເລື່ອງລາວຫຍັງ ຢາກຮູ້ທັກສະອີ່ຫຍັງຕ່າງໆເນາະ ສາມາດຄອມເມັນມາໄດ້ເລີຍເນາະ. ນ້ອງເຊື່ອວ່າພີ່ຝົນ ແລະ ອ້າຍເຈມມາອັບເດດໃຫ້ຟັງໄດ້ເນາະ. ສຳລັບ EP ນີ້ພວກເຮົາຂໍຕົວລາໄປກ່ອນເນາະ. ສະບາຍດີ. ສະບາຍດີ.